ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུས་སེ། ཏེ་ནེ་འི་ཁེ་ཏོག་ག་དག་ས་སྐུ་མདུན་ནི་བཀའ་སློབ་ཞིག་སལ་ཏེ་ཏེ་བོ་ཡང་ཨ་ཟུག་གོ་བསྒྱུར་ཏེ་ཟེར་མོལ་ལ་མཛད་ད་རག་ལ། ཏེ་བོ་ཁག་ཅན་ཡིན་ཅི་འདུག་མོལ་ལ་མཛད་ད་རག། སྐྱོད་པ་ས་ན་སྐུ་མདུན་ནི་དོན་དག་པོ་འི་ཁ་ཐོག་ཅི་གསུང་མཛད་ད་རག་ཞུ་ན། ཏེ་ནེ་ང་ཏང་ཡང་རྡོ་རྗེ་དང་དྲིལ་བུ་ཁྱེར་ཏེ་ན་ང་ཏང་མ་ཁག་ཅན་ཅིག་ཡིན་ནོག་མོལ་ལ་མཛད་ད་རག་ལ། སྐྱོད་པ་ས་ན་རྡོ་རྗེ་དང་དྲིལ་བུ་ཏེ་ནེ་ང་ཏང་ཅི་ཞིག་ཡིན་ནོག་ཟེར་ན། ཏེ་ནེ་ཀ་བོ་ཁྱེར་ཏེ་ན་རྡོ་རྗེ་བོ་ད་ཅི་ངས་ཞུ་མཁན་ཙོགས་ས་ཏེ་ནེ་ཐབས་བྱང་ཆུབ་ཀྱི་སེམས་དང་དྲིལ་བུ་ཁྱེར་ཏེ་ན་ཏེ་ནེ་ཤེས་རབ་སྟོང་པ་ཉིད་རྟོགས་པའི་ཤེས་རབ་པའི་ཏེ་ནེ་དཔེ་ཞིག་ཡིན་ནོག། ཏེ་དཔེ་བོ་ཁྱེར་ཏེ་ན་ང་ཏང་མདོ་དང་གསང་སྔགས་གཉིས་ཀའི་སྐབས་ཙོགས་བཤད་ད་མཛད་ད་ནོག། ཡིན་ནའང་ཏེ་ནེ་ང་ཏང་དམིགས་བསལ་ལས་སྤེ་ཤལ་ཡང་གསང་སྔགས་ཀྱི་སྐབས་ཡང་སོ་སོ་ཞིག་བཤད་ཅེས་སང་ཡོད་ཀྱག། ཀ་བོ་ཁྱེར་ཏེ་ན་རྡོ་རྗེ་བོ་ཁྱེར་ཏེ་ན་ང་ཏང་ལྷ་ཡི་རྣལ་འབྱོར་དང་ཏེ་ནེ་དྲིལ་བུ་ཁྱེར་ཏེ་ན་ད་ཅི་ཏེ་ཙོགས་ས་ཡང་སྟོང་པ་ཉིད་རྟོགས་པའི་ཤེས་རབ་པའི་དཔེ་བོར་ར་མཛད་དོ་ནོག། ཡང་ཏེ་མ་ཚད་རྡོ་རྗེ་བོ་ཁྱེར་ཏེ་ན་གསང་སྔགས་རྡོ་རྗེ་ཐེག་པའི་སྐབས་རྡོ་རྗེ་བོ་ཁྱེར་ཏེ་ན་སངས་རྒྱས་སི་གཟུགས་སྐུ་སྒྲུབ་ཅེས་སི་རྒྱུ་དང་ཏེ་ན་ཙོགས་ས་ལྷ་ཡི་རྣལ་འབྱོར་མཚན་བཅས་ཀྱི་རྣལ་འབྱོར་ཏེ་ཙོགས་སི་དཔེ་ཡང་རྡོ་རྗེ་བོའང་ཏེ་ཙོགས་སི་དཔེ་ཡིན་ནོག། ཏེ་ན་ཙོགས་ས་དྲིལ་བུ་ཁྱེར་ཏེ་ན་སངས་རྒྱས་སི་ཏེ་ནེ་ང་ཏང་ཆོས་སྐུ་སྒྲུབ་ཅེས་སི་ཏེ་ནེ་འོ་ད་མཚན་མེད་ཀྱི་རྣལ་འབྱོར་ཏེ་ན་ཆོས་སྐུ་སྒྲུབ་ཅེས་སི་ཏེ་ནེ་སྟོང་ཉིད་རྟོགས་པའི་ཤེས་རབ་དང་མཚན་མེད་ཀྱི་རྣལ་འབྱོར་འོ་ད་ཏེ་ཙོགས་སི་དཔེ་ཏེ་ནེ་ང་ཏང་ཆོས་སྐུ་ཏེ་ནེ་དྲིལ་བུ་ཏེ་ཙོགས་སི་དཔེ་ཡིན་ནོག། ད་དོན་དག་པོ་རྡོ་རྗེ་དང་དྲིལ་བུ་གཉིས་ཀ་མཉམ་པོ་ཡོད་མཁན་པོ་ཟུང་དུ་ཡོད་མཁན་འབྲལ་བ་མེད་པ་ཟུང་དུ་ཡོད་མཁན་ནི་དཔེ་བོ་ཅི་ནོག་ཟེར་ན། ཏེ་ནེ་ཐབས་དང་ཤེས་རབ་གཉིས་ཀ་ཏེ་ནེ་འབྲལ་མེད་ཏེ་ནེ་འབྲལ་བ་མེད་པ་དབྱེ་བ་མེད་པའི་ཐོག་ནེ་ང་ཏི་ཉམས་ལེན་ཅོ་དགོས་ཤེས་སི་དཔེ་རྡོ་རྗེ་དང་དྲིལ་བུ་གཉིས་ཀ་ནམ་ཡིན་ན་མཉམ་པོ་ཡོང་དོ། འོ་ཏེ་འབྲལ་བ་མེད་པ་མཉམ་པོ་ཡོང་ཅེས་ཐབས་དང་ཤེས་རབ་གཉིས་ཀ་ཏེ་ནེ་འབྲལ་མེད་ཉམས་ལེན་ཅོ་དགོས་ཤེས་སི་དཔེ་ཞིག་ཡིན་ནོག་མོལ་ལ་མཛད་ད་རག། སྐྱོད་པ་ས་ན་དོན་དག་པོ་ང་ཏང་འོ་ད་འི་རྡོ་རྗེ་དང་དྲིལ་བུ་གཉིས་ཀའི་ཏེ་ནེ་ཅི་ཞིག་ག་ཟུག་ཡིན་ནོག་ཟེར་ན། ཏེ་ནེ་ང་ཏང་ཐབས་དང་ཤེས་རབ་གཉིས་ཀ་འབྲལ་བ་མེད་པ་དུས་རྒྱུན་དུ་ཏེ་ནེ་མཉམ་པོ་ཉམས་ལེན་ཅོ་ཅེས་སི་ཏེ་ནེ་དཔེ་ཞིག་གི་ཚུལ་ལ་འོ་ད་རྡོ་རྗེ་དང་དྲིལ་བུ་ཏེ་ཟུག་ཞིག་ཡིན་ནོག་མོལ་ལ་མཛད་ད་རག། ཏེ་ནེ་ཁོང་ཡང་སྤ་མཉམ་པོ་ཡང་ང་ཏང་རྡོ་རྗེ་དྲིལ་བུ་ཁྱེར་ཏེ་ན་ཡང་ང་ཏང་གཉིད་ཏེ་ཟུག་ཡོང་ཟ་ནེ་ཡང་སྤ་མཉམ་པོ་གཉིད་ཏེ་ཟུག་ཡོང་ཟ་ནེ་ང་ཏང་དྲིལ་བུ་ཏིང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 ་ཟེར་ན་དྲིལ་བུའི་ཏེ་ནེ་ང་ཏང་སྐད་པས་ཏེ་ནེ་ང་ཏང་གཉིད་སད་ཅེས་ས་ཕན་ཐོགས་ཡོད་ཀྱག་མོལ་ལ་མཛད་ད་རག། ཡང་སྤ་མཉམ་པོ་ཏེ་ནེ་ཡང་གཉིད་མ་སད་ན་ཏེ་ནེ་ང་ཏང་རྡོ་རྗེ་བོ་ཁྱེར་ད་ཟུག་རྒྱབ་ན་མགོ་ཀ་ཅིག་རྒྱབ་ན་ཏེ་ནེ་གཉིད་སད་ད་ནོག་མོལ་ལ་རག། ཡང་སྤ་མཉམ་པོ་འོ་ཟུག་ཞིག་ཇུ་ལེ། དེ་ཚོ་གལ་ཆེན་པོ་སྐད་མ་རེད་ད། གལ་ཆེན་པོ་དེ་ག་རེ་ཟེར་ལབ་ན་རྡོ་རྗེ་དྲིལ་བུ་དེ་ཡིན་པ་རེད། ས་རྡོ་རྗེ་དྲིལ་བུ་དེ་ག་རེ་ཟེར་ལབ་ན། རྡོ་རྗེ་དེ་ཨེ་ནི། ད་དེ་གི་ཡང་ད་ལབ་བསྡད་ཡག་གི་དཔེར་ན་རྡོ་རྗེ་བྱང་ཆུབ་ཀྱི་སེམས། ཐབས་བྱང་ཆུབ་ཀྱི་སེམས། དྲིལ་བུ་དེ་གི་སྟོང་ཉིད་རྟོགས་པའི་ཤེས་རབ་ཟེར་ལབ་པ་ཡིན་ན་མདོ་སྔགས་ཐུན་མོང་བྱས། ད་དེ་ནས་ཕར་སྔགས་ལ་ཡར་སླེབས་ཡོང་དུས་ཙ་ནས་ཨེ་ནི་རྡོ་རྗེ་དེ་གི་ལྷ་ཡི་རྣལ་འབྱོར་དེ་བྱས། དྲིལ་བུ་དེ་གི་ཨེ་ནི་ཡང་སྟོང་ཉིད་རྟོགས་པའི་ཤེས་རབ་དེ་བྱས། ས་ད་རྡོ་རྗེ་དྲིལ་བུ་ད་ཨ་ད་སྐབས་འདིར་ཨེ་ནི་ག་ཟེར་དགོས་རེད་བུ་གའི་སངས་རྒྱས་ཀྱི་གཟུགས་སྐུ་སྒྲུབ་ཡག་གི་ད་ཐུན་མོང་མ་ཡིན་པའི་རྒྱུ་ཚོགས། ཨེ་ནི་ལྷ་ཡི་རྣལ་འབྱོར། ཅིག་མཚན་བཅས་ཀྱི་རྣལ་འབྱོར་ལབ་པ་ཡིན་ན་དེ་ཡིན་ནི་ཐབས་དེ་རྡོ་རྗེ་དེ་བྱས། ད་དེ་ནས་སངས་རྒྱས་ཀྱི་ཆོས་སྐུ་སྒྲུབ་བྱེད་མཚན་མེད་ཀྱི་རྣལ་འབྱོར་ཟེར་དེ་ཡ་དེ་ཨེ་ནི་ཤེས་རབ་ཀྱི་མཆོག་ག་ས་ཅིག་དེ་ཤེས་རབ་ཀྱི་ལམ་བྱས་ནས་དེ་ཡི་དྲིལ་བུ་མཚོན་དྲིལ་བུས་དེ་མཚོན་ཡ་དེ་བྱས། རྡོར་དྲིལ་གཉིས་པོ་དེ་ད་འབྲལ་མེད་བྱས་ནས་རྡོར་དྲིལ་གཉིས་པོ་དེ་ཟུང་དུ་ད་བོད་སྐད་འབྲེལ་ནས་ཉམས་ལེན་བྱེད་ཡ་དེ་གི་ཐབས་ཤེས་གཉིས་པོ་དེ་ངོ་བོ་དབྱེར་མི་ཕྱེད་པ་ད་འདི་བཤད་ཀྱི་ཡོད་རེད། ས་དེ་འདྲ་ཡིན་དུས་གཙོ་བོ་རང་གི་ཉམས་ལེན་དེ་འདྲ་བྱེད་དགོས་ཀྱི་ཡོད་པ་ཡིན་དུས་དེ་དྲན་གསོ་གཏོང་ཡག་དོན་དག་ལ་ཡ་ཨེ་ནི་རྡོ་རྗེ་དང་དྲིལ་བུ་བཤད་པ་རེད། རེད་པ། ཡང་འཛོམས་འཛོམས་ལ་དྲིལ་བུའི་སྒྲ་དེ་གིས་གཉིད་དཀྲོག་ཡག་ཏོག་ཕན་ཐོགས་ཀྱི་ཡོད་འགྲོ། གཉིད་ག་རོ་ཁུ་དུས་ཙ་ནས་འདུག་ཟེར་ན་ཡང་གཉིད་ཡང་སད་ཡག་སོ་བྱུང་། ཨེ་ནི་ད་དུང་གཉིད་སད་ཀྱི་མི་འདུག་ན་ཨེ་ནི་རྡོ་རྗེ་མགོ་ལ་གཞུས་བྱས་གཉིད་སད་པ།